ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 7 ማዮ ሰነት 2022 ዱሉይ ለሀለ አክባር ከሰልፍ ክመ ልሙድ አርእስ አክባር። ሳምን ርያደት ምስኩናን ዮም ዲብ አቅሊም ምግብ ክምሰል ገብአት ተአመረ። ሸባብ ተርኪዞም ዲብ ወሰቆት ወክታበት ናይ አማን ታሪኮም እግል ለዓቡ ሊከት ቀደመት። መውል ዶሩ ዲብ አትሓያስ መናበረት መዋጥኒን እግል ልወቅል ከድም ሀላ። አሜሪካ ዲብ ሱርያ ትወድዩ ለህሌት ዘማተ ብትሮል ፈንጨጋር ከልቅ ሀላ። ሕኩመት ስሪላንካ ዲብ ደውለታ ክሉቅ ለሀላ መቃወማት እግል ተሃዲ ሓለት ብጽዓ አወጀት። ዲብ ኩባ፣ ዲብ መዲነት ሃቫና እብ እንፍጃር 22 ነፈር ሞተው። ምን አርእስ አክባር ዲብ ተፋሲሉ። ሳምን ርያደት ምስኩናም ምን ዮም 9 አስክ ዮም 14 ማዮ ዲብ አስመረ እግል ትግበእ ክምሰልቱ ተአመረ። ተፋሲል እሊ ከበር ምን መንሱር ዐስማን ልተላሌ እግልኩም። ልጅነት ፓራ ኦሎምፒክ ኤሪትርያ፣ ወጠንያይት ሳምን ርያደት ምስኩናም ምን ዮም 9 አስክ ዮም 14 ማዮ ዲብ አስመረ ክም ገብእ ሐበረት። ርኢስ ለልጅነት አሰይድ ሀይሉ አስፍሃ እግል ወሳእል እዕላም ቀበት ዐድ እተ ሀበየ ሸርሕ፣ ለሳምን ርያደት ምስኩናም እብ መናሰበት ዕድውየት ኤሪትርያ ዲብ እድንያይ ጅግራታት ፓራ ኦሎምፒክ ወ30 ወቀዳማይት ሰነት ሕርየት ኤሪትርያ ለትነዘመ ክምቱ ሐበረ። ለዲብ ስታድዩም አስመረ፣ መዐስከር ደንደን፣ መድረሰት በሐር ቀየሕ ወጂምናዝየም ደንደን ለገብእ ወጠንያይ ጅግራታት ሳምን ርያደት፣ 235 ምስኩናም ርያዲን ዲብ ሴዕ ጅንስ ርያደት ክም ሻርኮ፣ አሰይድ ሀይሉ እብ ተውሳክ ሸርሐ። መሻርከት ርያዲን እግል መደት ኦሮት ወርሕ እት ለገብአ ጅግራታት ወተማሪን እንዴ ትጻረው፣ ናይ መሻረከት በክት ለረክበው ክምቶምመ ወደሐ። ወጠንያይት ሳምን ርያደት ፓራ ኦሎምፒክ ኤሪትርያ፣ ጅግራታት አትሌቲክስ፣ ባስኬትቦል፣ ባድሜንቴ፣ ቴንስ አርድ፣ ትልህያ ዳርት፣ ጅግራ ዐጀለት፣ ኮበሪት እገር፣ ቦል ጎል ወብዕድ ለከምከማቱ። ርኢስ ወጠንያይት ልጅነት ፓራ ኦሎምፒክ ኤሪትርያ አሰይድ ሀይሉ አስፍሃ ዲብ ደንጎባ፣ እለ ሳምን ርያደት እት ረአስላ ዲብ ምስኩናም ለተሀሌ እግላ መንፈዐት ሐረከት ወበቃዐት ለትከልቀ መስኩበት ደሚርመ ቀላል ክም ኢኮን አፍሀማ። ኤሪትርያ ዲብ ለትፈናተ መናሰባት ዲብ ጅግራታት አትሌቲክስ ዐረባት ምስኩናም እዲና ሹርክት ምንመ ዐለት፣ ዕዱ እድንያይት ልጅነት ፓራ ኦሎምፒክ ሰበት ይዐለት፣ መሻረከታ ክመ ትትሐዘ ይጸንሐት። ኤሪትርያ እት ዮም 11 ዲሰምበር ሰነት 2021 ዲብ ታይዋን እት ለገብአ እጅትማዕ ዓም እብ ሶት ውቅል ዕዱ እድንያይት ልጅነት ፓራ ኦሎምፒክ ክም ገብአት ልትአመር። እብ አሳስ እሊ ህዬ፣ ዲብ እለ ሳምን ርያደት ለትትሰጀል ፍገሪት ንቃጥ ወወቀት፣ ዲብ ከዚነት ሐብሬ እድንያይት ልጅነት ፓራ ኦሎምፒክ እግል ትትሰጀል ክምቱ እሙር ህላ። ሐምደኪ መንሱር ዐስማን። ሸባባት እንትብሆም ዲብ ወሰቆት ወክታበት ታሪክ አማን እግል ለዓቡ ሊከት ቀደመት። ታሪኩ ኖሱ ለኢከትብ በዐል ታሪክ እግል ልግበእ ሰበት ኢቀድር፣ ሸባብ እንትብሆም ዲብ ወሰቆት ወክታበት ታሪክ አማን እግል ልወቅሎ፣ ኬትባይ ወባሕስ ታሪክ አሰይድ አለምሰገድ ተስፋይ ሊከ ቀደመ። አሰይድ አለምሰገድ ዲብ ዮም 6 ማዮ እግል ሸባብ ሸቃላ አቅሊም ግብለት መዲነት መንደፈረ እተ ለወደዩ ሲምናር፣ መፍሁም ወጠንየት ወወጠን ለከስስ ሸርሕ ርሒብ እንደ ቀደመ፣ ሸባብ ዌርሰት ምስተቅበል ወሬፍዐት እማነት ሰበት ቶም፣ ታሪክ ወጠኖም ወሸዕቦም ሰኒ እንደ አመረው፣ ወጠን፣ ሽዑር፣ ምራድ ውቁል ወፍቲ ለአሳሱ ተጀምዕ አንፋር ሰበት ተ፣ ኩሉ አፍካሮም እብ ወጠን እግል ልትቃነ ተሐሰበ። ተእሪክ መደርስ ቱ ለቤለ አሰይድ አለምሰገድ ተስፋይ፣ ታሪክ እግለ ሐልፈ ክምሰል መርበይ እትጃህ እንደ አጽበጠ፣ ዲብ መጋብሀት ለቡቱ ዶር ቀሊል ሰበት ኢኮን፣ ዲቡ እብ ዋጅብ እንደ ትፈሀመ፣ ዲብለ ተለ አጅያል ሓለፎቱ ዋጅብ ወጠኒ ክምሰልቱ ወደሐ። መሻርከት እብ ጀሀቶም አሀምያት ለሲምናር ዲብ ሸርሖ፣ እሊ ለመስል እስል ለቡ ወእትጃህ ለለጸብጥ ሲምናራት እብ ገበይ ንዝምት እግል ለአተላሌ፣ ናይ ታሪክ አክትበትነ ዲብ ሀገጊት ብዕድ እግል ልተርጀም ወዲብ ንዛም ዲጂታል እግል ልእቴ እግል ልትሸቀ ዲቡ፣ ክምስልሁመ ዲብ መአሰሳት ዝበ ክትበት ወመክተባት እብ ቀሊሉ ለልትረከብ እቡ መጃል እግል ልትባሰር ለልብል ወብዕድ አራእ ወአፍካር ቀደመው። ዲብ መከለሲለ ሲምናር፣ ሙዲር ዓም ፈርዕ እዳረት ወማልየት አቅሊም ግብለት አሰይድ ተኬ ተወልደ፣ እግል አሰይድ አለምሰገድ ተስፋይ ዲብ ወቀሎት ወፈዛዐት አምር ሸባባት እንደ አተንከበ ለወደዩ ሲምናር ዲቡ ዲብ ለሐምዱ፣ ኤረትርያይ መዋጥን እብ ዓመት ወሸባብ ህዬ እብ ፍንቱይ ለመድ ቅራአት እግል ለአስብቆ ወሸንሀት አምር እግል እንደ ዜደው ታሪኮም እብ ዋጅብ እንደ አመረው ዲብ ወሰቆቱ ወክትበቱ ሐዞት ዛይደት እግል ተህሌ እግሎም ትፋና። መክተብ መውል አቅሊም ጋሽ በርከ ዲብ ሽቢህ መዳይን ወብሩር አፍርዐት እንዴ አፍየሐ፣ ዶሩ ዲብ አትሓያስ መናበረት መዋጥኒን እግል ልወቅል ከድም ክምሰል ሀላ አትአመረ። መስኡል መክተብ መውል ባርንቶ አሰይድ መጎስ መሓሪ ምስል ኤሪና እተ ለወዳዮ መቃበለት፣ ከደማት ሰሉፍ እብ መጅሙዐት ልግባእ ወእብ ብሕቶት እግል ለሸቁ ክምሰልሁመ፣ እግል ሸቃለ ክምሰል ልትሀየብ ዲብ ለሐብር፣ እብ ፍንቱይ እግላ እቅትሳዶም እግል ለአስኑ ለልትጻገሞ ምናታ፣ ማል ለለሐግሎ ጀሃት መጅተማዕ ሕስር ውቁል ክምሰል ልትገብእ እግሎም ወደሐ። ለእብ ገበይ መርከዝ አቅሊም ባርንቶ፣ ለእብ ገበይ መርከዝ ምዴርየት ባርንቶ ለልትነዘም ወራታት ዲብ ሰማን ምዴርያት እብ 150 እዳራት ደዋይሕ ለህለያ፣ 189 ባንካት ደገጊት ክምሰል ልትባጻሕ እንደ ሸርሐ ህዬ፣ ዝያድ 20,000 መዋጥኒን መትነፍዐት ናይለ አብካት ጋብአም ክምሰል ህለው አፍሀመ። አስክ እለ ህዬ እብ ሰልፈት እግለ መዋጥኒን ለአትሀየበ ማል 62 ሚልዮን ናቅፈ ክምሰልቱ ለሐበረ አሰይድ መጎስ፣ ዲብ ሰነት 2021 ሌጠ 21 ሚልዮን ናቅፈ ዲብ ልትወዘዕ፣ 22.5 ሚልዮን ናቅፈ ክምሰል ጃምዐ ሸርሐ። እብ መውል ለልትሀየብ ከደማት ሰሉፍ፣ ብዝሓት ዓኢላት አርወሐተን እግል ልቅደራ ዶር ሰኒ ክምሰልቡ፣ እባ ገብአ ዲብ ሕፍዝ ተእኪደት ክምሰል ትረከበት ምኑ ዲብ ወድሕ ህዬ፣ ለበዝሐ ክፋል ሸዐብለ አቅሊም መናበረቱ ዲብ ሐርስ ወርዕዮ ለአተንከበት ሰበት ተ፣ ምስል ስካን እተ ልትወጤ ሒናት ሽቅሎም ክምሰል ሰርግሎ ወድሐ። ለልትሀየብ ሰሉፍ ዲብ አደቃብ ፈርያት ምን ኢገብእ፣ ዲብ ናይ ዮምየት እስትህላክ እግል ልውዐል ኢወጅብ ለቤለ አሰይድ መጎስ፣ ፈዛዐት ወአምር ዘባይን እግል ሊዚድ፣ ዲብ ተእሂላት ወአትፋዝዖትመ እብ ለትወቀለት ክምሰል ሸቄ ወድሐ። መስኡል መክተብ መውል ዲብ ባርንቶ አሰይድ መጎስ መሓሪ ዲብ ደንጎባ፣ ሐት ሐተ ዶል ዲብ አግቡይ መትነፍዖት ሰሉፍ ልግባእ ወአግቡይ ብልሰት መአወድ ለልትረአ ነዋቅስ ወተእኪር እግል ልትሰያሕ እዳራት ዶረን እግል ልወቅላ ትፋና። ዲብ አስመረ ለህሌት መአንብታይት ምግባይት ወካልአይት ደረጀት መድረሰት ደንበ ሰምበል ዲብ ወጠንያይ እምተሓን 12 ፈስል ምን 3 አስክ 4 ንቅጠት ታመት ለአምጸው ስስ አንሳት ለልትረከበቶም 133 ደረሰ አንፋር 33ይት ወ34ይት ደውረት ክድመት ወጠን እግሎም ጀዋእዝ ሀበት። ዮም 7 ማዮ ዲብለ ገብአት መናሰበት፣ ሙዲርለ መድረሰት መምህር ሰመረ ስልጣን፣ ደረሰ ለረክበዉ ንቃጥ ውቁል፣ ፍገሪት ጅህዶም ክምሰልሁመ፣ ፍረ ሰዳይት ወመታብዐት መደርሲኖም ወዋልዴኖም ክምሰልቱ ዲብ ሸሬሕ አሰናይኩም ቤላ። ርኢስ ልጅነት ዋልዴን እብ ጀሀቱ፣ ፍገሪት ደረሰ እግል ትትወቀል ለገብእ ካድም ሕበር ዲብ ለሐምድ፣ መሓግዝለ መድረሰት እግል አታማም፣ መቅደረቶም ለአትሳምሐ እግሎም እግል ሊደው ዱሉያም ክምሰልቶም አከደ። መስኡል ውሕደት ካልአይት ደረጀት መዳርስ አቅሊም ምግብ መምህር ዮሐንስ ሰለሞን እብ ጀሀቱ፣ መዳርስ ዐግሎ አምር፣ መቅደረት ወፍዕል ሰኒ ሰበት ተን፣ አደቃብ ዕላቃት ደረሰ፣ ዋልዴን ወመደርሲን ምህመት ዐባይ ክምሰልተ ዲብ ወዴሕ፣ ደረሰ እግል ለትወቀለ ዐውቴ ካድሞም እግል ልደርዖ መክረ። ዲብለ መናሰበት ፈዳብያም መደርሲን ወአንፋር ልጅነት ዋልዴንመ ጀዋይዝ ክምሰል ነስአው ለከበር ወዴሕ። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ እግል አቅብለኩም ቱ። አሜሪካ ዲብ ሱርያ ትወድዩ ለህሌት ዘማተ ብትሮል ኢመስኩበት ውላድ ሱርያ ዝያድ ከይልመ ክምሰል ሀላ ትሸርሐ። አሜሪካ እብ ምስምሰ ሓረቦት እርሃብ እምበል እጃዘት ምን ሕኩመት ሱርያ ትወድያ ለህሌት በረ ምን ቃኑን ላተ ፊራሮ ዴሽ ለእግዳ ሀደፋ፣ ዘሚት አርዛቅ ብትሮል ወጂኦስያስያይ መሳልሓ ዲብ ምግባይ ምፍጋር ጸሓይ እግል ተአድምን ክምሰልቱ ለሸርሖ ሱርይን፣ እሊ በረ ምን ቃኑን ላቱ አፍዓል ክምሰል ኢልክሁሉ ሐበረው። ወዚር ጣቀት ሱርያ እትለ ሐልፈ ወርሕ ፌብርዋሪ ዲበ አፍገረዩ ሸሬሕ፣ ሐርብ ሱርያ ዲብ ሰነት 2011 ምን ለአስተብደ ወእንሰር፣ ዝያድ 100 ቢልዮን ዶላር አሜሪካ ላልትቀየም አርዛቅ ብትሮል ምን ደውለቱ ክምሰል ትዘመተ ሸክወቱ ቅዱም ዐለ። ዲብ ሰነት 2021 ዲብ ክል ምዕል ዝያድ 80,000 በርሚል ብትሮል ፈረ ክምሰል ዐለ ለተሐብር ውዛረት ጣቀት ሱርያ፣ ለ70,000 በርሚል ምኑ ዲብ ሸሪካት ብትሮል አሜሪካ ወእበ ለልትሰደው ስሉሓም ክምሰል ዘመተ ተአከደ። ሕኩመት ሱርያ በረ ምን ቃኑን ላቱ ሀለዮት ዴሽ አሜሪካ ዲብ ምድራ እግል ለአክትም፣ እብ ደጋጋም ዲብ መነዘመት ምጅልስ ቅራን ሸኬ ምንመ ጸንሐት፣ አስክ እለ እዝን ጽምት ህይብተ ክምሰል ህሌት ልትሸረሕ። ሕኩመት ስሪላንካ ዲብ ደውለተ ክሉቅ ለሀለ መቃወማት መጅተማዕ እግል ተሃዲእ ማሌ 6 ማዮ ሓለት ብጽዓ አወጀት። ለምስዳር ቅዋት አምን ወፖሊስ ዲብ ረአስለ መቃወማት ወደ ለሀለ ሸዐብ ምስዳር አምን እግል ልንሰኦ ለተተቅድር ክምሰልተ ሕኩመት ስሪላንካ ተአመረት። አላፍ መዋጥኒን ስሪላንካ እተ ሐልፈያ አምዔላት ቅሩብ ለአንበተዉ አትሓያስ መናበረት ወእቅትሳድ ለጠልብ አሴራር ሰላም፣ ምን ዮም 5 ማዮ ዲብ ደግሽ ዕዱይ ክምሰል ህላመ ልትሸረሕ ህላ። እብ ሰበብለ ደግሽ ብዝሓት መአሰሳት ሕኩመት ወናይ ብሕተ ምን ሽቅለን ባጥራት ክምሰል ህለያ ተአመረ። ሕኩመት ስሪላንካ ክምሰል ክፋል ናይለ እውጅተ ለህሌት ሓለት ብጽዓ፣ ዲብለ ዐበዪ መዳይና እብ ተውሳክ ዴሽ አምን እት ፍርርት ክምሰል ህሌትመ ለከበር እብ ተውሳክ ለሐብር። ለሕኩመት ቀደም ሐምስ ወሬሕመ እሊ ለመስል አስባብ እቡ ሻፍገት ሓለት ጠዋሪ እውጅት ክምሰል ዐለት ለልትዘከር ቱ። ዲብ ኩባ መዲነት ሃቫና ማሌ 6 ማዮ ዲብ ዎሮት ዐበ ሆቴል እበ ጀሬት ብቆት እንፍጃር ሐድ 22 ነፈር ክምሰል ሞተው ተአመረ። እብ ሰበብ ለብቆት ሐዋንያም ለልትረከቦ ዲቦም ዝያድ 70 ብዕዳም ክምሰል ጃርሐው ለሐበረው ሰብ መዝ ዓፍየት ኩባ፣ ዐደድለ ማይታም ምን እሊ ወለዐል እግል ሊዚድ ክምሰል ቀድር ጌማሞም ሃይባም ህለው። እምበል እሊመ፣ እብለ እንፍጃር እተ ሆቴል ወድዋራቱ ለሀለ መባኒ፣ ደማር ክብድት ጃርየት ክምሰል ህሌት ተአመረ። ሰበብ ለብቆት እግል ልትአመር ተሕቂቃት ገብእ ክምሰል ሀላ ለሸርሐው ሰብ ሰልጠት ኪዩባ፣ መትከዓይ ጋዝ እግል ልግባእ ክምሰል ቀድር ሽኩክ ዋድያም ህለው። እሊ ናይ ማሌ እንፍጃር ቀደም እላ ዲብ ኩባ ምን ለጀረ እሊ ለመስል ብቆት ለትኬለመት ከሳር ለአጅረ ክምሰልቱ ተቃሪር ለሐብር። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ሳምን ርያደት ምስኩናም ምን ዮም 9 አስክ ዮም 14 ማዮ ዲብ አስመራ እግል ትግባእ ቱ። ሸባባት ተርኪዞም ዲብ ወሰቆት ወክታበት ናይ አማን ታሪክ እግል ለዓቡ ሊከት ቀደመት። መውል ዶሩ ዲብ አትሓያሰ መናበረት መዋጥኒን እግል ልወቅል ከድም ክምሰል ሀለ ተአመረ። አሜሪካ ዲብ ሱርያ ትወድያ ለህሌት ዘማቴ ብትሮል ፈንጨጋር ከልቅ ህሌት። ሕኩመት ሱርያ ዲብ ደውለተ ክሉቅ ለሀላ መቃወማት ሸዐብ እግል ተሃዲ ሓለት ብጽዐ አወጀት። ዲብ ኩባ መዲነት ሃቫና እብ እንፍጃር 22 ነፈር ሞተው። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።